སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། ཨེ་ནེ་ད་དེ་རིང་ངི་དེ་ནེ་ང་དང་བཤེས་སྤྲིང་དེ་ནེ་ཤོ་ལོ་ཀ་ཨེ་ནེ་21པའོ་ཨེ་ནེ་ཞུ་ཅེས་ཨིན་ནོག། ཨེ་ནེ་སོང་པ་སང་ན་ད་མདང་ཚུགས་པ་ང་དང་དེ་ནེ་ཁྱིམ་པ་ལ་འདོམས་པའི་དེ་ནེ་བསླབ་བྱ་ཨེ་ནེ་བདུན་པ་ཨེ་ནེ་སོང་ཚར་ཏེ་ནོག། ད་དེ་རིང་ཁེ་ཏེ་ནང་ཨེ་ནེ་ང་དང་ཨེ་ནེ་བརྒྱད་པ་ཧ་ལེ་དེ་ནེ་ཁྱིམ་པ་ལ་འདོམས་པའི་དེ་ནེ་བསླབ་བྱ་བརྒྱད་པའི་ནང་ཁེ་ཏེ་ནང་ཨེ་ནེ་ག་ཞུ་ཅེས་ཨིན་ནོག། སོང་པ་སང་ན་ད་ཁྱིམ་པ་ལ་འདོམས་པའི་བསླབ་བྱ་བརྒྱད་པའི་ནང་ཨེ་ནེ་ག་ད་དོན་དག་པོ་ཁེ་ཏེ་ནང་ཨེ་ནེ་ག་ཅི་གསུངས་ཏེ་ནོག་ཞུ་ན། ཨེ་ནེ་ང་དང་ད་གཞན་གྱི་དེ་ནེ་ག་ཡང་མེན་ན་གཞན་གྱི་ཨེ་ནེ་ང་དང་ཆུང་མ་ཟེར་ནའང་འདྲ། ཨེ་ནེ་གཞན་གྱི་དེ་ནེ་ང་དང་བཟའ་ཟླ་ཟེར་ནའང་འདྲ། ཨེ་ནེ་གཞན་གྱི་ད་ང་དང་ལ་དྭགས་ལ་ཟེར་ན་ཨེ་ནེ་མནའ་མ་ཧ་ལེ། འོ་ད་འོ་ཟུག་དོ་ན་བུད་མེད་གཞན་ལ་བུ་མོ་གཞན་ལ་ཨེ་ནེ་ཆགས་པ་སྤང་ལུགས་སྤང་སྟངས་སི་སྐོར་ལ་ཨེ་ནེ་གསུངས་ཏེ་ནོག། སོང་པ་སང་ན་ད་རྩ་བའི་ནང་ཁེ་ཏེ་ནང་གཞན་གྱི་ཆུང་མ་མི་ལྟ་མཐོང་ན་ཡང་། ན་ཚོད་མཐུན་པ་མ་དང་བུ་མོ་དང་། སྲིང་མོ་འདུ་ཤེས་སྐྱེས་ཀྱིས་ཆགས་གྱུར་ན། མི་གཙང་ཉིད་དུ་ཡང་དག་བསམ་པར་གྱིས། གསུངས་ཏེ་བ་ལེ། འོ་ད་དེ་ཀ་ན་ཨེ་ནེ་ཅི་གསུངས་ཏེ་ནོག་ཟེར་ན་ད་ཨིན་ན་ཟུག་གི་ཧ་ལེ། ཨེ་ནེ་ང་དང་དཔེར་ན་ད་དངོས་སུ་གསུངས་ས་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཏེ་ནོག། ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ལ་ཨེ་ནེ་ཁོང་རང་གི་བཙུན་མོ་མང་པོ་ཡོད་པ་སང་ན་ཨེ་ནེ་ད་ཡང་ཨེ་ནེ་བློན་པོའི་བཙུན་མོ་ཨེ་ནེ་དེ་ན་ཙོགས་ལ་ཨེ་ནེ་ག་ད་ཁོང་རང་མདུན་ན་ཡོད་ཁན་ནི་དེ་ན་དྲུང་ཡིག་ཟེར་ར་ཙོགས་ད་གཉེར་པ་ཟེར་ར་ཙོགས་དེ་ཟུག་གི་ཡང་བཙུན་མོ་ཡང་མཛེས་པོ་དང་དེ་ཟུག་ག་ཨེ་ནེ་སེམས་པ་ཆགས་དགོས་ས་མ་ནོག་གསུངས་ཏེ། ཧ་ལེ། ད་སོང་པ་སང་ན་ང་དང་འདི་ཀ་ན་ཁེ་ཏེ་ན་ཨེ་ནེ་གཙོ་བོ་ཁེ་ཏེ་ན་ད་ལོག་གཡེམ་ཨེ་ནེ་སྤོང་སྟངས་སི་སྐོར་ལ་ད་ཞིབ་ཅིང་ཕྲ་བ་གསལ་པོ་བཅོས་ཏེ་འོ་ན་ལོག་གཡེམ་ཨེ་ནེ་ང་དང་ད་ལོག་གཡེམ་མ་བཅོ་བ་སང་སྔན་ལ་ཨེ་ནེ་གཞན་གྱི་ཨེ་ནེ་བུད་མེད་ལ་ང་དང་ཆགས་པ་སྐྱེས་ན་ཨེ་ནེ་ཆགས་པ་ལྡོག་ཐབས་ག་ཟུག་ཡོད་ཀྱག། ཨེ་ནེ་གོ་མ་ན་སྐྱེ་མི་བཅུག་ཅེས་སི་ཐབས་ལམ་ག་ཟུག་ཞིག་ཡོད་ཀྱག་ཟེར་ན། ད་འོ་དེ་སྐོར་ལ་གསུངས་ཏེ་ནོག་ཧ་ལེ། སོང་པ་སང་ན་ད་དག་ས་ཡི་ཀ་ཁེ་ཏེ་ན་ང་དང་རྩ་བའི་ནང་ཁེ་ཏེ་ན་ཅི་གསུངས་ཏེ་འདུག་ཟེར་ན། གཞན་གྱི་ཆུང་མ་མི་ལྟ་གསུངས་ཏེ་བ་ལེ། འོ་ད་དང་པོ་དང་རྐྱང་དུ་ང་དང་ལོག་གཡེམ་མི་ཡོང་ཅེས་ལ། ཨེ་ནེ་ག་ང་དང་ད་ཁྱིམ་པའི་སྤྱི་ཚོགས་སི་ནང་བཞུགས་ཁན་ད་ངེད་ཅག་སུ་ཡིན་ན་ཧ་ལེ་ད་བུ་ཚ་ཡིན་ན་ནི་ཨེ་ནེ་རང་གི་ཆུང་མ་སང་ཨེ་ནེ་བོར་ཏེ་ཡང་དེ་ནེ་གཞན་མའི་ཨེ་ནེ་ཆུང་མ་ཨེ་ནེ་ག་མི་ལྟ་ཅེས། ད་བུ་མོ་ཞིག་ཡིན་ན་ནི་རང་གི་དེ་ནེ་མག་པ་བོར་ཏེ་ཡང་བུ་ཚ་གཞན་མ་ལ་ཨེ་ནེ་ང་དང་མི་ལྟ་ཅེས་པོ་ཁེ་ཏེ་ན་ད་ལོག་གཡེམ་སྤང་ཅེས་སི་ཨེ་ནེ་ཐབས་ལམ་དང་པོ་རང་པོ་འོ་དེ་ནོག་ད། མི་ལྟ་ཟེར་ཁན་པོ་ཅིག་ད་ང་དང་མ་ལྟ་ཟེར་ཁན་པོ་ཅིག་ད་ཅི་གསུངས་ཏེ་ནོག་ཟེར་ན། ཁོ་རང་ཡང་ཅིག་གི་ཡང་ན་མཉམ་པོ་འབྲེལ་བ་བཅོ་ཅེས་ནང་ཡང་ན་མཉམ་པོ་ཨེ་ནེ་ཅིག་ཙམ་ངན་ཉེ་མོ་བཅོ་ཅེས་ནང་འོ་དེ་བསམ་བློ་ཁེ་ཏེ་ན་མ་བཏང་ཟེར་དང་། ད་ཉེ་མོ་བཅོ་ཟེར་པོ་ཨིན་ན་ཟུག་ང་དང་ལས་ཅི་ཐོང་བཅོ་ཅེས་དང་ང་དང་སེམས་ཐག་ཉེ་མོ་བཅོ་ཅེས་ལ་ད་འགྲིག་ག་ནོག། ད་ཆགས་པའི་ཀུན་ནས་བསླངས་ཏེ་འདོད་ཆགས་ཀྱི་ཀུན་ནས་བསླངས་ཏེ་ཨེ་ནེ་མ་ལྟ་འདོད་ཆགས་ཀྱི་ཀུན་ནས་བསླངས་ཏེ་ཉེ་མོ་མ་བཅོ་ཟེར་དང་ཧ་ལེ། སོང་པ་སང་ན་ད་གོ་མའི་ཀ་ང་དང་ལོག་གཡེམ་མི་བཅོ་ཅེས་ལོག་གཡེམ་ཨེ་ནེ་ལྡོག་ཅེས་སི་ཐབས་ལམ་པོ་ཚང་མ་སང་རྒྱལ་ཤོས་པོ་ཅི་ནོག་ཟེར་ན། གོ་མ་རང་ཁེ་ཏེ་ན་ང་དང་འདོད་ཆགས་ཀྱི་ཀུན་ནས་བསླངས་ཏེ་ལྟ་མ་ལྟ་ཡང་མེན་ན་འདོད་ཆགས་ཀྱི་ཀུན་ནས་བསླངས་ཏེ་ཨེ་ནེ་ཁོ་ཁེ་ཏེ་ན་ང་དང་ཨེ་ནེ་འབྲེལ་བ་བཅོ་ཅེས་སི་ཨེ་ནེ་སྤེ་ར་ཅི་དང་མ་ཟེར་ར་འདུག་ན་གོ་མའི་ཀ་ཁེ་ཏེ་ན་རྒྱལ་ཤོས་པོ་འོ་དེ་ཨིན་ནོག་ཟེར་ཏེ་ནོག། ད་འོ་ན་ཧ་ལེ་དེའོ་ཨེ་ནེ་ད་ང་དང་འདུག་སྤེ་གི་ལ་ཡང་ང་དང་ཨིན་ན་ཟུག་རྐང་བཙུགས་ཏེ་ད་ཨེ་ནེ་ང་དང་མ་ཐུག་ཀྱག། རྐང་བཙུགས་ཏེ་ད་ང་དང་མ་ལྟས་ཀྱག། རྐང་བཙུགས་ཏེ་ང་དང་འདོད་ཆགས་ཀྱི་ཀུན་ནས་བསླངས་ཏེ་མ་བཅོས་ཀྱག། ད་ཡང་བར་བར་ལ་ཨེ་ནེ་ང་དང་འདུག་སྤེ་གི་ལ་ཨི་ཟུག་གི་འཛོམས་ཆ་ན་ཧ་ལེ་ཨེ་ནེ་འཛོམས་ཆ་ན་ད་འོ་དེ་ཀ་ན་དེ་ནེ་ང་དང་བཀག་ཅེས་སི་ཨེ་ནེ་ཐབས་ལམ་པོ་ཅི་ཡོད་ཀྱག་ཟེར་ཁན་པོ་ཅིག་ཨེ་ནེ་མཐོང་ན་ཡང་ན་ཚོད་མཐུན་པར་ཧ་ལེ་ན་ཚོད་མཐུན་པར་མ་དང་བུ་མོ་དང་སྲིང་མོ་འདུ་ཤེས་སྐྱེས་ཀྱིས་གསུངས་ཏེ་བ་ལེ། འོ་ད་གལ་ཏེ་ང་དང་རྐང་བཙུགས་ན་ད་ལྟ་མ་སོང་ཀྱག། རྐང་བཙུགས་ན་ང་དང་འདོད་ཆགས་ཀྱི་ཀུན་ནས་བསླངས་ཏེ་ཁོ་ལ་འབྲེལ་བ་བཅོ་བ་མ་སོང་ཀྱག། ད་བར་བར་ལ་ཡང་ང་དང་ཨི་ཟུག་གི་ཨེ་ནེ་འདུག་སྤེ་གི་ལ་ཐུག་སོང་སྟེ་ཡང་འཛོམས་སོང་སྟེ་འོ་དེ་ཟུག་ཆ་ན་ཨེ་ནེ་ད་ང་དང་ལོག་གཡེམ་མི་ཡོང་ཅེས། ཨེ་ནེ་ཡང་དེ་ལ་ང་དང་ཆགས་པ་མི་སྐྱེ་ཅེས། ཨེ་ནེ་དེ་ན་མཉམ་པོ་ང་དང་ལུས་འབྲེལ་མི་ཡོང་ཅེས་ལ་ཡང་གོ་མ་ན་ཐབས་ལམ་པོ་ཅི་ཡོད་ཀྱག་གསུངས་ཁན་པོ་ཅིག་ད་དེ་ཀ་ཁེ་ཏེ་ན་ཨེ་ནེ་ ད་འོ་ན་ཟུག་འདུག་སྐྱིད་ལ་ཨ་ཟུག་སོང་སྟང་ན་ད་དེ་ཀ་ན་ཁེ་ཏེ་ན་ང་ཏང་བསམ་བློ་འགྱུར་བ་བཏང་དགོས་ཏེ་ནོག་གསུངས་ཏེ་ནོག་ཧ་ལེ། ད་འདུ་ཤེས་འགྱུར་དགོས་ཏེ་ནོག་ཟེར་ཏེ་ནོག་ད་འདུ་ཤེས་འགྱུར་དགོས་ཏེ་ནོག་ཟེར་ན་པོ་ཅིག་དག་ས་དེ་ཀ་དངོས་སུ་གསུངས་ས་ད་ཁོ་རྒྱལ་པོ་ཨ་གསུངས་པ་སང་ན་རྒྱལ་པོ་བུ་ཚ་ཡིན་པ་སང་ན་ག་རྒྱལ་པོ་ཉེ་རང་ང་ཨིན་ན་ཟུག་རྐང་བཙུགས་ཏེ་དེ་ཟུག་མ་བཅོ་ན་ཡང་ང་ཏང་འདུག་སྐྱིད་ཅིག་ག་ཡང་དེ་ཟུག་རེ་དེ་ནི་ཐུག་ཆ་ན་ད་དེ་བ་ཁེ་ཏེ་ན་ཁྱེད་རང་ལོག་གཡེམ་མི་ཡོང་ཅེས། དེ་ན་མཉམ་པོ་ཁྱེད་རང་དེ་ནི་ད་ག་ལུས་འབྲེལ་མི་ཡོང་ཅེས་ལ་ཐབས་ལམ་ག་ཟུག་ཞིག་བསྟེན་དགོས་ས་ནོག་ཟེར་ན། འོ་ན་ད་དེ་ཟུག་གི་རྒྱལ་པོ་ཁྱེད་རང་ཉེ་རང་ད་ག་ཁེ་ཏེ་ན་བུ་ཚ་ཡིན་པ་སང་ན་ག་ཟུག་དེ་ཟུག་ཉེ་རང་དེ་ནི་བུ་མོ་ཞིག་ན་མཉམ་པོ་འཛོམས་བྱེད་ན་ཐུག་བྱེད་ན་འོ་ད་ཁྱོད་རང་བསམ་བློ་འགྱུར་བ་གཏོང་ཟེར་ཏེ་ནོག་ག་དེ་ནི་ང་ཏང་ཐུག་སེ་ཡང་མེད་ན་ང་ཏང་འཛོམས་སེ་བུ་ཚ་ཞིག་ཡིན་ན་ག་བུ་མོ་ན་མཉམ་པོ་ཐུག་ཨན་པོ་ཅིག་ཁྱེད་རང་སང་ལོ་ཆེ་ཡ་ཞིག་རང་སང་ལོ་རྒན་པ་རིག་ཡོད་ན་ནི་རང་གི་ཨ་མའི་འདུ་ཤེས་ཡང་མེད་ན་ཨ་མའི་བསམ་བློ་འཁོར་བཅུག་ཨ་མའི་འདུ་ཤེས་བོར་ཟེར་ཏེ་ནོག་རང་ནང་ལོ་ན་ཚོད་ཡང་མེད་ན་ལོ་ན་ཙོགས་ཤིག་མཉམ་པོ་འདྲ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 ་ཡོད་ན་ནི་དེ་བ་རང་གི་དེ་ནི་སྲིང་མོའི་འདུ་ཤེས་སྐྱེ་བཅུག་མོལ་ཏེ་ནོག་རང་སང་ལོ་ཆུང་ང་ཞིག་ཡོད་ན་ནི་དེ་བ་དེ་ནི་རང་གི་བུ་མོའི་འདུ་ཤེས་སྐྱེ་བཅུག་མོལ་ཏེ་ནོག་ད་སོང་པ་སང་ན་དེའོ་དག་ས་རྒྱལ་པོ་དངོས་སུ་གསུངས་ས་རྒྱལ་པོ་སོང་པ་སང་ན་བུ་ཚ་ལ་སྦྱར་ཏེ་ག་བུ་མོ་ཞིག་ང་ཏང་འོ་ཟུག་གི་འདུག་སྐྱིད་ལ་འོ་ཟུག་ཐུག་ཆ་ན་བསམ་བློ་ག་ཟུག་ཞིག་བཏང་སྟེ་ང་ཏང་འདོད་ཆགས་འམ་ཆགས་པ་ལྡོག་དགོས་ཤེས་ལོག་གཡེམ་ལྡོག་དགོས་ཤེས་སི་ཐབས་ལམ་བསྟེན་སྟངས་ཅིག་གསུངས་ཏེ་ནོག་ད་བུ་མོ་ཞིག་ཡིན་ན་དེ་ན་ནང་ཙོགས་ལ་ག་བུ་ཚ་ཞིག་ག་རང་རྐང་བཙུགས་ཏེ་མ་ལྟ་ཆགས་པའི་ཀུན་ནས་བསླངས་ཏེ་མ་ལྟ་ན་ཡང་འོ་ཟུག་གི་ཐུག་ཆ་ན་ད་ང་ཏང་བསམ་བློ་ག་ཟུག་ཞིག་བཏང་དགོས་ཏེ་ནོག་ཟེར་ན་རང་ལ་རྒན་པ་ཞིག་ལ་རང་ཨ་བའི་འདུ་ཤེས། རང་དང་མཉམ་པ་ཞིག་ག་ལོ་ན་ཚོད་ཙོགས་ཤིག་ག་རང་གི་མིང་པོའི་འདུ་ཤེས། རང་དང་ལོ་ཆུང་བ་ཞིག་ཡོད་ན་རང་གི་ཕྲུ་གུའི་འདུ་ཤེས་བུ་ཚའི་འདུ་ཤེས་སྐྱེས་ཏེ་ག་ཆགས་པའི་བསམ་བློ་ལྡོག་བཅུག་སྟེ་བདེན་པ་ག་ཡང་མེད་ན་ཨ་བ་བསམ་བློ་འཁོར་བཅུག་ཅེས་ཡང་མེད་ན་ནི་མིང་པོའི་བསམ་བློ་འཁོར་བཅུག་ཅེས་ཡང་མེད་ན་ནི་རང་བུ་ཚའི་འདུ་ཤེས་འཁོར་བཅུག་ན་ཆགས་པ་ལྡོག་ཅེས་སི་ཐབས་ལམ་ཅིག་ཡོད་དེ་ནོག་གསུངས་ཏེ་ནོག་སོང་ཨ་ལེ། གཞན་གྱི་ཆུང་མ་མི་ལྟ་ཟེར་མཁན་པོ་ཅིག་གོ་མེ་ཀ་ང་ཏང་ཆགས་པའི་ཀུན་ནས་བསླངས་ཏེ་འོ་ཟུག་གི་རེ་བ་ཁུར་ཏེ་འོ་ཟུག་གི་བསམ་བློ་ཁུར་ཏེ་ལྟ་ཁོ་རང་མི་ལྟ་ཅེས་མདུན་ལ་མི་བྱེད་ཅེས་འོ་ཟུག་མི་བཅོ་ཅེས་ཅི་ཟེར་ན་དེ་ཀ་ན་ཁེ་ཏེ་ན་ང་ཏང་རྙོག་དྲ་མང་པོ་ཞིག་ཡོང་བ་ཀྱག་དེ་ཀ་ན་ཁེ་ཏེ་ན་མ་མཐུན་པ་མང་པོ་ཞིག་ཡོང་བ་ཀྱག་དེ་ཀ་ན་ཁེ་ཏེ་ན་ང་ཏང་ག་སྡུག་མི་མང་པོ་ཞིག་ག་སྡུག་བསྔལ་ཡོང་བཅུག་ཡོད་པ་སང་ན་དེའོ་ཁེ་ཏེ་ན་ང་ཏང་ལོག་གཡེམ་པོ་ཁེ་ཏེ་ན་མི་དགེ་བཅུའི་ནང་ངས་དེ་ཡག་སྔན་ལ་ཞུས་པིན། མི་དགེ་བཅུའི་ནང་དེ་ནི་ལོག་གཡེམ་ཁྱོང་དགོས་ཤེས་པོ་ཁེ་ཏེ་ན་མ་ཧ་ཅང་གནད་འགག་ཆེན་པོ་ཞིག་དང་དོན་དག་ཆེན་པོ་ཞིག་ཡོད་དེ་སངས་རྒྱས་སི་ང་ཏང་སློབ་སྟོན་མཛད་དེ་ནོག་ད་དེ་ན་ཚོ་ལ་དེ་རིང་མགོན་པོ་ཀླུ་སྒྲུབ་པའི་སང་ང་ཏང་ཁེ་ཏེ་ན་དེའོ་ཞིབ་ཅིང་ཕྲ་བ་གསལ་པོ་བཅོས་ཏེ་བདེ་མོ་བཅོས་ཏེ་མོལ་ལ་མཛད་དེ་འདུག་བ། ད་དེ་ཀ་ན་དེའོ་མོལ་པ་སང་ན་སྐྱོད་ད་ལེ། སོང་པ་སང་ན་ད་མི་ལྟ་གོ་མེ་ཀ་མ་ལྟ་འདུག་ཅེས་པོ་ཨང་དང་པོ་ནོག་ཐབས་ལམ་ལྡོག་ཅེས་པོ་ཨང་དང་པོ་ནོག་གསུངས་ཏེ་ནོག་ད་གལ་ཏེ་དེ་ནི་ང་ཏང་ཨི་ཟུག་གི་འཛོམས་ཆ་ན་ད་ང་ཏང་ཨ་ཅ་ནག་ཟེར་ར་ཙོགས་ས་ལེ་ག་འདུག་སྐྱིད་ལ་འོ་ཟུག་ཞིག་ང་ཏང་མཉམ་པོ་འཛོམས་ཆ་ཆ་ཞིག་ད་དང་དེ་རིང་ཁེ་ཏེ་ན་དཔེར་ན་ང་ཏང་ཨོ་ཕིས་ནང་ཕྱག་ལས་མཛད་མཁན་ཡོང་ང་ནོག་དེ་ན་ཙོགས་ལ་ང་ཏང་ཟེར་ནི་ག་ཀམ་པ་ནི་ནང་ཕྱག་ལས་མཛད་མཁན་ཡོང་ང་ནོག་དེ་ན་ཙོགས་ལ་ང་ཏང་སྐྱིད་སྡུག་ག་མང་པོ་འཛོམས་མ་ནོག་འོ་ཟུག་ཙ་ན་ད་ང་ཏང་ཁོ་གཅིག་ནང་གཅིག་ང་ཏང་འདོད་ཆགས་ནི་ཡོད་པ་སང་ན་ད་གོན་ལག་ན་བཟའ་བདེ་མོ་གོན་ཏག་སྐྱི་ཡ་ལི་ཏག་ཅེས་རྒྱན་ཆ་བདེ་མོ་ན་དེ་ཨི་ཟུག་མང་པོ་རེ་འཛོམས་ཆ་མཁན་པོ་ཅིག་ང་ཏང་འོ་དེ་ཙ་ན་ཆགས་པ་སྐྱེ་ཅེས་སི་གོ་སྐབས་ཡོད་པ་སང་ན་ད་འོ་དེ་གོ་སྐབས་འོ་དེ་ཆགས་པ་ལྡོག་ཅེས་འོ་དེ་ཐབས་ལམ་པོ་ཁེ་ཏེ་ན་ང་ཏང་ག་ཟུག་ཞིག་བསྟེན་དགོས་ས་ནོག་ཟེར་མཁན་པོ་ཅིག་ད་འདི་མགོན་པོ་ཀླུ་སྒྲུབ་ཀྱིས་འོ་ད་དག་ས་འོ་དེ་ན་དེ་གསུངས་ཏེ་འདུག་ཨ་ལེ། གཞན་གྱི་ཆུང་མ་མི་ལྟ་ཨང་དང་པོའི་ཀ། ད་གལ་ཏེ་མཐོང་ཆ་ན་ཡང་འཛོམས་ཆ་ན་ཡང་འོ་དེ་ཀ་རྒན་པ་ལ་ག་བུ་ཚ་ཞིག་ཡིན་ན་རང་ང་སང་རྒན་པ་ཞིག་གི་བུ་མོ་ཞིག་ག་ང་ཏང་མདུན་ལ་སླེབས་མཁན་པོ་ཅིག་ང་ཏང་འཛོམས་ཆ་མཁན་པོ་ཅིག་ཨ་མའི་འདུ་ཤེས་བོར། ངས་ལོ་འདྲ་འདྲ་ཞིག་མཐོང་ཡོད་ན་སྲིང་མོའི་འདུ་ཤེས་བོར། ལོ་ཆུང་ང་ཞིག་མཉམ་པོ་སླེབས་ཡོད་ན་རང་གི་ག་ཁེ་ཏེ་ན་བུ་མོའི་འདུ་ཤེས་བོར་ན་ཁྱེད་རང་ཆགས་པ་ལྡོག་ཅེས་སི་ཐབས་ལམ་ཅིག་ཡོད་དེ་ནོག་གསུངས་ཏེ་ནོག་ཧ་ལེ། སོང་པ་སང་ན་ད་འོ་ང་ཏང་གཞན་གྱི་ཆུང་མ་ལ་སྲིང་མོའི་འདུ་ཤེས་སྐྱེ་གི། ད་གལ་ཏེ་ད་རུང་ཡང་དེ་ན་ཧ་ཆགས་པ་སྐྱེ་ན་ད་ཅི་ཆ་ནོག་ཅི་ག་ཟུག་ཞིག་ཐབས་ལམ་ཅིག་བསྟེན་ཆ་ཡོད་ཀྱག་ཟེར་ན་ཧ་ལེ་ད་ང་ཏང་བསམ་བློ་ད་བཏང་མཁན་ཅོ་ནོག་ད་ག་བན་ཆེ་ང་ཏང་ཁོ་འདོད་ཆགས་ཤུགས་ཆེན་པོ་ཆ་མཁན་པོ་ཅིག་དེ་ན་བསམ་བློ་བཏང་ན་ཡང་བསམ་བློ་བཟང་པོ་དང་བསམ་བློ་ལྡོག་ཕྱོགས་སུ་བསམ་བློ་མ་འཁོར་ར། དེ་ན་བསམ་བློ་ཐུ་བ་ཁོ་རང་དེ་ན་འདོད་ཆགས་པའི་བསམ་བློ་ཁོ་རང་མང་ང་མང་ང་འཁོར་རིན་ཆ་ན་ད་རུང་ཡང་ཧ་ལེ་སྲིང་མོའི་འདུ་ཤེས་བཞག་ན་ང་ཏང་ཆགས་པ་ལྡོག་མ་ཐུབ། བུ་མོའི་འདུ་ཤེས་བོར་ན་ཡང་ བསམ་བློ་ཁུར་ན་ཡང་ད་རུང་ཡང་ལྡོག་མ་ཐུབ་ན་ད་ད་རུང་ཡང་དེ་ན་བཀག་མ་ཉན་ན་འོ་ན་ཐབས་ལམ་ག་ཟུག་ཞིག་བསྟེན་དགོས་ཤ་ཡོད་ཀྱག་ཟེར་ན་པོ་ཅིག་དེ་ཡོག་པའི་ཀ་ན་ཅི་གསུངས་ཏེ་ལ། ཆགས་གྱུར་ན་ཧ་ལེ་ད་རུང་ཡང་ད་བདེན་པ་ཆགས་པ་ལྡོག་མ་ཐུབ་པ་ཆགས་པ་ད་རུང་ཡང་སྐྱེས་ན་ད་ཅི་ཅོ་དགོས་ས་ནོག་ཟེར་ན་མི་གཙང་ཉིད་དུ་ཡང་དག་བསམ་པར་གྱིས་གསུངས་ཏེ་ཧ་ལེ། འོ་ད་ད་རུང་ཡང་ག་ང་དང་ཆགས་པ་མ་ལྡོག་ན་ལྡོག་ཐུབ་པ་མེད་ན་འོ་ད་དེ་ན་བུ་ཚ་ཞིག་ཡིན་ན་ཧ་ལེ་ད་རྒྱལ་པོ་ཉེ་རང་ངིས་ནམ་ཞིག་ན་འོ་ད་དེ་ཟུག་བསམ་བློ་འཁོར་ཏེ་ཡང་དེ་ནས་ཡང་རང་གི་ཆུང་མའམ་རང་གི་དེ་ནས་བཟའ་ཟླ་ལ་གཞན་པའི་བུ་མོ་གཞན་དག་ད་རུང་ཡང་དེ་ནས་ཉེ་རང་ཆགས་པ་སྐྱེས་ན་ད་ཅི་བསམ་བློ་བཏང་དགོས་ཏེ་ནོག་ཟེར་ན། འོ་དེ་ནས་མི་གཙང་བའི་ག་འདུ་ཤེས་ཡང་མེད་ན་ང་དང་མི་གཙང་བའི་སྒོ་36་ན་བསམ་བློ་བཏང་སྟེ་ཆགས་པ་ལྡོག་དགོས་ཏེ་ནོག་ཟེར་ནོག། ད་མི་གཙང་བའི་ཟེར་ན་པོ་ཅིག་ང་དང་ག་ང་དང་དུས་རྒྱུན་ན་ང་དང་ཆགས་པའི་མང་པོའི་ནང་ང་ཁེ་ཏེ་ན་ད་མི་གཙང་བའི་ག་འདོད་ཆགས་ལྡོག་ཅེས་ལ་ང་དང་དུས་རྒྱུན་ན་མི་སྡུག་པ་སྒོམ་གསུངས་པ་སང་ན་ད་མི་སྡུག་པ་སྒོམ་སྟངས་ཅིག་ཡོང་ང་ནོག་ལེ། ད་ད་རུང་ཡང་ཆགས་པ་ལྡོག་མ་ཐུབ་ན་ད་ང་དང་མི་གཙང་བའི་རང་བཞིན་དུ་སྒོམ། ཧ་ལེ་ད་ག་བུ་ཚ་ཞིག་ཡིན་ན་དེ་ནི་བུད་མེད་ཀྱི་ལུས་པོ་ཁེ་ཏེ་ན་ད་ང་དང་ཡིན་ན་ཟུག་གི་ཕི་ལོག་ན་ད་ང་དང་པགས་པ་བཏུམས་ཏེ་ཡིན་གོ་མ་རང་ང་དང་རུས་པའི་རང་བཞིན། ཤའི་རང་བཞིན། ག་རུས་པ་ཁོ་རང་གཅིག་པོ་བསམ་བློ་བཏང་ན་ང་དང་མིའི་རུས་པ། ང་དང་ཀེང་རུས་ཡོད་མིན་བ་དཔེར་ན་དང་དེ་ནི་ཚན་རིག་གི་སྡེ་ཚན་ཁག་གི་ནང་ཁེ་ཏེ་ན་འོ་དེ་མིའི་རུས་པ་ཁོ་རང་ང་དང་ཁོང་སྟན་ཅེས་སི་ཕི་ཡ་རུས་པ་ཁོ་རང་ཚང་མ་མཐོང་བཅུག་སྟེ་རུས་པ་ཁོ་རང་གཅིག་པོ་སྟན་ཏེ་ཡོང་མིན་བ། འོ་ད་འོ་ཟུག་རེ་བསམ་བློ་བཏང་ན་ང་དང་ཆགས་པ་ལྡོག་ཅེས། ཡང་མེད་ན་རུས་པ་ཁོ་རང་བསམ་བློ་གཅིག་པོ་མ་བཏང་དེ་ཀ་ཤ་ཡོད་དེ་ན་པགས་པ་ཚང་མ་རོབ་བཀོག་སྟེ་ན་ཡང་བསམ་བློ་བཏང་ན་ང་དང་ཆགས་པ་ལྡོག་ཉན་ཅེས། ད་དེ་ན་ཙོགས་ལ་ག་ཁེ་ཏེ་ན་དཔེར་ན་ང་དང་རང་ན་རང་ཧ་ལེ་དཔེར་ན་ང་དང་རང་ཆབ་གསང་ཡིན་ན་ང་དང་རང་ད་ནི་ག་མི་གཙང་བ་འོ་ད་དེ་ངུན་ག་བབས་ལུགས་བབས་སྟངས་པོ་ནང་དེ་ངུན་ཡོང་སྟངས་པོ་ང་དང་བསམ་བློ་བཏང་ན་ང་དང་དེའོ་གཙང་མེད་དང་དེའོ་བདེ་མེད་ང་དང་སུའང་ཚོར་ར་མ་ནོག་ལེ། དཔེར་ན་ང་དང་ཕྲུ་གུ་ཆུང་ཙེ་ཙ་ན་རང་གི་ཕ་མ་ལ་ད་བཙོག་པོ་ཚོར་ར་མེད་ནོག། ཡང་མི་གཞན་དག་ག་ཕྲུ་གུ་ཆུང་ཙེ་ཡོད་ན་ཁོའི་ཅི་ཅི་ནང་ཀོ་ཀོ་ནང་དེ་ཚང་མ་ཁེ་ཏེ་ན་ང་དང་མཐོང་ཨན་པོ་ཅིག་ཁོའི་དྲི་མ་བཙོག་པོ་དེ་ནས་པད་མཐོང་ན་བཙོག་པོ་དེ་ཚང་མ་པ་སང་ན་ང་དང་དེ་ཚང་མ་ལ་སྐྱུག་བྲོ་ཅེས་མ་གཏོགས་དེ་ཚང་མ་དེ་མེད་མཐོང་བ་མེད་པ་སང་ན་འོ་དེ་བསམ་བློ་ཁུར་ཏེ་ན་ད་ག་རང་ག་ཟུག་ཞིག་ག་ཆགས་ཟེར་ན་འོ་དེ་ཆགས་ཡུལ་གྱི་ག་བུ་ཚ་ཞིག་ཡིན་ན་བུ་མོ་ཞིག་ག་ཆགས་ཟེར་ན་འོ་དེ་ཆགས་ཡུལ་གྱི་ག་བུ་མེད་ག་བུ་མོ་ཞིག་ཡིན་ན་བུ་ཚ་ཞིག་ག་ཆགས་ཟེར་ན་འོ་དེ་ཆགས་ཡུལ་གྱི་བུ་ཚའི་ག་མི་གཙང་བ་དང་ད་དེ་ནི་ང་དང་ག་ཁེ་ཏེ་ན་ཆབ་གསང་ནང་ད་དེ་ཚང་མ་རང་བཞིན་པོ་ཁོ་བསམ་བློ་བཏང་ན་དུས་རྒྱུན་ན་ང་དང་གཟུགས་པོ་ཁེ་ཏེ་ན་མི་གཙང་བའི་རྐྱལ་པ་ཡིན་ནོག་ལེ། མི་གཙང་བའི་རྐྱལ་པ་ག་མི་གཙང་བའི་དཔེར་ན་ང་དང་ར་ལུག་བ་ལང་ཅི་གཏོང་གི་གྲོད་པ་གཤགས་ཏེ་དེ་ན་ལྟ་ཙ་ན་དེ་ནི་གྲོད་པའི་ནང་ཁེ་ཏེ་ན་ཅི་ཡོད་ཀྱག་ང་དང་ད་ག་ང་དང་ཤ་ཟེར་ན་འགྲིག་ག་ནོག། གཙོ་ཟེར་ན་འགྲིག་ག་ནོག། འོ་དེ་ཚང་མ་ཡོད་ཀ་ནང་ཙོགས་ལ་ང་དེ་འདི་ན་གཟུགས་པོའི་ནང་བ་ཁེ་ཏེ་ན་དོ་བ་སང་དྲི་མ་བཙོག་ག་དོ་བ་སང་ཐུ་བ་བདེན་པ་ང་དང་དག་ས་ཨི་ཀ་ཙ་པིག་ཕི་ལོག་ག་ཕིངས་ཏེ་ང་དང་ཨི་ངོ་ཞིག་ག་བོར་ན་ཡང་ང་དང་དོ་ན་མཉམ་པོ་མི་ནེཊ་གཅིག་གཉིས་ཤིག་ག་འདུག་མི་ཉན་ཅེས་ཤིག་གི་ང་དང་བཙོག་པོ་ཚོར་རེད་ན་འོ་དེ་རང་བཞིན་པོ་ཁེ་ཏེ་ན་ང་དང་ག་ཆགས་ཡུལ་གྱི་མི་ལ་ཡང་འོ་ན་ཡོད་མཁན་པོ་སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་དང་བདེན་པ་མི་གཙང་བའི་རང་བཞིན་དུ་བསམ་བློ་བཏང་ཅེས། དེ་ན་ཙོགས་ལ་ད་ང་དང་ག་ཁེ་ཏེ་ན་ད་མང་པོ་ཞིག་གིས་ལྟོས་སོང་ང་ནོག་པ། ཁོའི་ཁ་ཆགས་ས་མིག་ག་ཆགས་ས་གདོང་ང་ཆགས་ས་གཟུགས་པོ་ཆགས་ས་ཟེར་པོ་ཅིག་ང་དང་དག་ས་ཆགས་པའི་མང་པོའི་ནང་ཁེ་ཏེ་ན་ཁ་ན་ག་ང་དང་ཕྱི་སྣབས་ཡོང་ཅེས་ན་ཁ་ན་ལུད་པ་ཡོང་ཅེས་ན་དེ་བསམ་བློ་བཏང་ཨན་པོ་ཅིག་ཡང་ཆགས་པ་ལྡོག་ག་ནོག། སྣ་ཁུང་ན་སྣབས་ཡོང་ཅེས་ན་དེ་བསམ་བློ་བཏང་ཨན་པོ་ཅིག་ཡང་ང་དང་ཆགས་པ་ལྡོག་ག་ནོག། མིག་ན་མིག་སྐྱག་དང་མིག་ཆུ་ཡོང་ཅེས་པོ་བསམ་བློ་བཏང་ཨན་པོ་ཅིག་ཡང་ཆགས་པ་ལྡོག་ཅེས་ཡང་ང་བསམ་བློ་བཏང་ཨན་པ་སང་ན་ད་དོན་དག་དངོས་པོའི་གནས་ཚུལ་ལ་ག་དེ་རིང་འདི་ཀ་ཅི་གསུངས་ཏེ་ནོག་ང་ཟེར་ན་མདང་ན་གསུང་ཀ་ནང་ཙོགས་ལ་ང་དང་གཙོ་བོ་ད་ང་དང་རབ་བྱུང་ངུན་ལ་ཨིན་ནོག། ད་དེ་ཟུག་ལྟ་དགོས་ས་མ་ནོག། དེ་ན་ཁྱིམ་པ་ངུན་ལ་ད་ལོག་གཡེམ་སྤང་དགོས་ཟེར་ན་ད་ལོག་གཡེམ་སྤང་མ་ཉན་ན་འོ་ཟུག་རེ་དེ་ནི་ང་དང་དཀགས་པོ་ཆེ་ན་འོ་དེ་ཙ་ན་བསམ་བློ་ག་ཟུག་བཏང་སྟེ་ལོག་གཡེམ་སྤང་དགོས་ས་ནོག་ཟེར་མཁན་ནི་སྐོར་ལ་དག་ས་འདི་ཀ་ཞིབ་ཅིང་ཕྲ་བ་གསུངས་ཏེ་འདུག་ཨ་ལེ། ད་གསུངས་པ་སང་ན་ད་དེ་ནང་སྦྲགས་ཏེ་ག་ངས་འདི་ཀ་ན་དག་ས་དེ་ནི་ལོ་རྒྱུས་ཤིག་ཞུས་ན་སྔར་ཧ་ལེ་ང་དང་གི་ནི་ག་ཟེར་དགྲ་བཅོམ་པ་སྤུན་མདོག་ཟེར་མཁན་པོ་ཁེ་ཏེ་ན་ཁོང་དགྲ་བཅོམ་པ་ཐོབ་སྟེ་ད་བསྟན་པ་དང་འགྲོ་བའི་དོན་ཅོ་ཅེས་ལ་ཁོང་རང་གི་འཁྲུངས་ཡུལ་ཀོ་ཤམ་བི་ཡ་སྐྱོད་དེ་ད་ཀོ་ཤམ་བི་ཡ་ག་ཤིང་ནགས་སི་དཀྱིལ་ལི་ན་ཁོ་རང་མཚམས་ཕུག་ཙོགས་ཤིག་བྲག་ཕུག་ཙོགས་ཤིག་བཅོས་ཏེ་སྒོམ་ཉམས་ལེན་རྒྱབ་ཡིན་ཅིག་ད་བསོད་སྙོམས་སློང་ཡིན་ཅིག་མི་མང་ལ་ཆོས་བཤད་དེ་བཞུགས་པ་སང་ན་ཞག་ཞིག་གི་ཞག་ཞིག་ན་ཡུལ་ཀོ་ཤམ་བིའི་རྒྱལ་པོ་ནང་བཙུན་མོ་མང་པོ་ཞིག་འཁོར་འབངས་གཡོག་མོ་མང་པོ་ཞིག་འོ་དེ་ཤིང་ནགས་པའི་ནང་ཁེ་ཏེ་ན་ང་དང་ཁོང་ཐུགས་སྤྲོ་ཡང་མེད་ན་ང་དང་པིག་ནིག་ཟེར་ར་ཙོགས་ལ་དེ་ནང་སྐྱོད་པ་སང་ན། ད་ཁོ་རྒྱལ་པོ་ལ་འཁོར་འབངས་མི་སེར་གཡོག་འདི་ཟུག་མང་པོ་ཡོད་པ་སང་ན་ད་དོན་དང་རྒྱལ་མོ་སྐྱོད་ད་སྐྱིད་པོ་སོང་པ་སང་ན་བན་ཅིག་ག་རྒྱལ་པོ་ཁེ་ཏེ་ན་ང་ལ་ངལ་ཏེ་གཉིད་ཡོང་ངན་པོ་ཅིག་བཙུན་མོ་མང་པོ་ཞིག་འོ་དེ་ཤིང་ནགས་སྐྱིལ་བའི་ནང་ད་ང་དང་ཤངས་པ་ཟོར་ལ་ཨིན་ན་ཟོའི་འཁོར་ར་སོང་པ་སང་ན་འོ་དེ་ཤིང་ནགས་ཀྱི་ཕུགས་སི་བན་ཅིག་ན་དག་ས་དགྲ་བཅོམ་པ་སྤུན་མདོག་བཞུགས་ཏེ་ཡོད་པ་སང་ན་ཁོང་མཇལ་བ་སང་ན་དགྲ་བཅོམ་པ་སྤུན་མདོག་ཁེ་ཏེ་ན་ཧ་ཅང་གཟུགས་མཛེས་པོ། བདེན་པ་དགེ་སློང་གི་ན་བཟའ་དགྲ་བཅོམ་པའི་ན་བཟའ་ཚང་མ་བསྣམས་ཏེ་སྒོམ་ཉམས་ལེན་བཅོ་ཅིག་དེ་ནང་རྩེ་གཅིག་ཏུ་ཏིང་ངེ་འཛིན་ལ་མངོན་པར་ཞུགས་མཁན་པོ་ཅིག་འོ་དེ་བཙུན་མོ་ཚང་མ་ཁེ་ཏེ་ན་ཧ་ལས་སེ་འདུག་བ་ལེ། བ་ཨི་ཟུག་གཟུགས་མཛེས་པོ་ཞིག་དང་ཡིད་འཕྲོག་ཅེས་ཞིག་དང་བདེན་པ་སངས་རྒྱས་སི་ན་བཟའ་བསྣམས་ཏེ་དཔེ་རྩེ་གཅིག་ཏུ་མཉམ་པར་བཞག་མཁན་པོ་ཅིག་ཁོང་འོ་དེ་བཙུན་མོ་ཀུན་ཁེ་ཏེ་ན་དགྲ་བཅོམ་པ་ལ་ཡིད་ཆེས་ནང་དད་པ་ནང་ང་དང་བསམ་བློའི་ནང་སེམས་གཏིང་མ་ན་བདེན་པ་བཞུགས་ལུགས་བཞུགས་སྟངས་པོ་ཁོ་རང་དེ་ནས་ཡིད་འཕྲོགས་ཏེ་དགྲ་བཅོམ་པ་ལ་ཕྱག་འཚལ་ཏེ་མདུན་ལ་འདུག་མཁན་པོ་ཅིག་དགྲ་བཅོམ་པ་སྤུན་མདོག་གི་ཁེ་དང་རྒྱལ་པོའི་བཙུན་མོ་ཚང་མ་ལ་ཆོས་གསུངས་པ་སང་ན་དེ་བར་བའི་ནང་རྒྱལ་པོ་ལ་གཉིད་ཚ་སྟེ་བཙུན་མོ་ཚང་མ་ཡོད་མེད་པ་སང་ན་གར་སོང་བའི་ནས་ཟེར་ལྟ་ལ་ཡོང་མཁན་པོ་ཅིག་བཙུན་མོ་ཀུན་ཁེ་ཏེ་ན་དགྲ་བཅོམ་པའི་མདུན་ལ་བཀའ་ཆོས་ཉན་ནས་ཡོད་པ་སང་ན་རྒྱལ་པོ་ཧྲོ་ཡོངས་ཏེ་ན་དགྲ་བཅོམ་པ་ལ་མི་ཟེར་དགུ་ཟེར་བཏང་སྟེ་ད་ཁྱེད་རང་ཨི་ཟུག་ཧམ་པ་ཨི་ཟུག་དེ་ནས་ལོ་ཆུང་ཙེ་གཟུགས་པོ་མཛེས་ཤིང་ཡིད་དུ་འོང་ངའི་བཙུན་མོ་ཚང་མ་མདུན་ལ་བོར་ཏེ་དེ་འོང་ལ་ཆོས་བཏང་སྟེ་མགོ་སྐོར་བཏང་སྟེ་ཁྱེད་རང་ཁོ་ང་ཞའི་བཙུན་མོ་འོང་ལ་མགོ་སྐོར་བཏང་སྟེ་ཨི་ཀ་བསྡུས་ཏེ་བོར་ཅེས་པོ་ཅི་ཡིན་ཟེར་པ་སང་ན་དགྲ་བཅོམ་པ་ཅང་མ་གསུང་བར་རྩེ་གཅིག་ཏུ་མཉམ་པར་བཞག་སྐྱག་ད་བན་ཅིག་ག་མ་ན་རལ་གྲི་ཕིངས་ཏེ་རལ་གྲི་ཡང་སྤར་བ་སང་ན་དགྲ་བཅོམ་པ་ཅང་མ་གསུང་བར་མཉམ་པར་བཞུགས་སྐྱག་བན་ཅིག་ག་དེ་མདུན་པོ་ན་ཏྲེ་མོ་བུ་ཚོགས་ཀྱི་ཚང་ས་སྤུངས་སྤུངས་ཙོགས་ཆེན་མོར་ལྟོས་སོ་ད་རལ་གྲི་ཁུར་ཏེ་ཧྲོ་ཡོངས་ཏེ་ད་དགྲ་བཅོམ་པ་ཁོ་རང་ང་རྡུང་ན་ནི་མ་འགྲིག་ཨིན་ནས། འོ་དེ་དེ་ནི་ཏྲེ་མོ་བུ་ཚོགས་ཀྱི་ཚང་ས་ཀ་ནི་ས་སྤུངས་སྤུངས་པོ་བཤིགས་ཏེ་དགྲ་བཅོམ་པའི་མདུན་ལ་སྒོ་ས་ག་འཕང་ངན་པོ་ཅིག་ད་རུང་ཡང་ཅང་མ་གསུང་བར་སྒོམ་ཉམས་ལེན་སྐྱབས་སེ་བཞུགས་པ་སང་ན་ཏིང་ངེ་འཛིན་ལ་བཞུགས་པ་སང་ན་རྒྱལ་པོ་ཧ་ལས་ཏོག་ལེ། ཨི་ཟུག་ཞིག་ཅི་ནོག་ཟེར་ཏེ་བདེན་པ་དེ་ནི་ཁོའི་སེམས་ཡིད་དབང་འཕྲོགས་ཏེ་ཨ་ཟུག་ཟེར་རན་པོ་ཅིག་ངེ་རང་ཨི་ཟུག་ཅི་ཅི་ཟེར་ཏེ་ད་བཟོ་སྟེ་སེམས་པ་བཞི་བབས་ཏེ་དགྲ་བཅོམ་པ་ལ་དྲི་བ་ཞུས་ཙ་ན་ང་སངས་རྒྱས་བཅོམ་ལྡན་འདས་ཀྱི་སློབ་མ་འཁོར་དགྲ་བཅོམ་པ་ཞིག་ཨིན། ཡིན་ནའང་ད་ཁྱེད་རང་བཙུན་མོ་ཚང་མ་ཨི་གི་མདུན་ལ་ཡོངས་ཏེ་ང་ཕྱག་འཚལ་ཏེ་ང་གུས་ཞབས་བཅོ་ཨན་པོ་ཅིག་ངས་ད་ཁོང་ཆོས་ཤིག་སྟན་པིན། ཆོས་པོ་ཁྱེད་རང་ཨི་ཟུག་ཨིན་ནོག་ཟེར་པ་སང་ན་བདེན་པ་རྒྱལ་པོ་དགྲ་བཅོམ་པ་དད་པ་སྐྱེས་ཏེ་ཨ་ཟུག་སོང་ཏོག་ག་ལེ། སོང་པ་སང་ན་འོ་དེ་ཙ་ན་རྒྱལ་པོ་ཟེར་ནི་ཁྱེད་རང་དེ་ནས་ཨི་ཟུག་དེ་ནས་ཁྱེད་རང་བཙུན་མ་ཧ་ལེ་བཙུན་མོ་མང་པོ་མདུན་ལ་ཡོངས་ཏེ་བུད་མེད་དེ་ནས་མཛེས་མ་མང་པོ་ཁྱེད་རང་མདུན་ལ་ཡོང་ཨན་པོ་ཅིག་ཁྱེད་རང་ཁོང་ཆགས་པ་སྐྱེ་མིན་ན་ཨ་ཟེར་པོ་ཅིག་ང་བཅོམ་ལྡན་འདས་ཀྱི་རྗེས་འཇུག་སློབ་མ་ཞིག་ཡིན་པ་སང་ན་ང་ཞ་བུད་མེད་ལ་ཨི་ན་ཟུག་གི་ཆགས་པའི་ཀུན་ནས་བསླངས་ཏེ་ལྟ་ཁོ་རང་ཆོག་ཆ་མེན། ང་ཞ་ལྟ་མེན་ནོག་ཁྱེད་རང་ལྟ་མ་ལྟ་ན་ཁྱེད་རང་མདུན་ལ་སླེབས་སོང་སྟེ་ཨི་ཙམ་ད་ཅིག་རྒྱན་ཆ་དང་གོས་དང་ཨི་ཟུག་མང་པོ་བསྣམས་མཁན་ནི་བུད་མེད་མཛེས་མ་མང་པོ་ཅིག་ཁྱེད་རང་མདུན་ལ་ལོན་པོ་ཅིག་ཁྱེད་རང་ཆགས་པ་སྐྱེ་མིན་ན་ག་ཟེར་པོ་ཅིག་འདོད་ཆགས་པ་མི་ཡོང་ཅེས་སི་ཐབས་ལམ་ཅི་ཡོད་ཟེར་པོ་ཅིག་ང་ཞ་ལ་འདི་ཟུག་ག་ཆགས་པ་མི་སྐྱེ་ཅེས་བཅོམ་ལྡན་འདས་ཀྱི་ཐབས་ལམ་ཅིག་གསུངས་ཏེ་ཡོད་ཀྱག་ཐབས་ལམ་པོ་ཁྱེད་དེ་ན་ད་འོ་ཟུག་གི་ང་ཏང་མ་ལྟའང་འདི་ཡང་ཨི་ཟུག་གི་འཛོམས་ཆ་ན་ཨི་ཟུག་གི་ཐུག་ཆ་ན་རང་རྒན་པ་ལ་ཨ་མའི་འདུ་ཤེས་བོར། རང་ལོ་ཚད་མཉམ་པ་ལ་སྲིང་མོའི་འདུ་ཤེས་བོར། རང་དང་ལོ་ཆུང་བ་ལ་བུ་མོའི་འདུ་ཤེས་བོར་ཟེར་ཏེ་ཨི་ཟུག་གི་སངས་རྒྱས་སི་མདོའི་ནང་དེ་ནས་བསླབ་བྱ་གསུངས་ཏེ་ཡོང་ཅེན་ཟེར་པ་སང་ན། འདི་ཟུག་ད་རུང་འདི་ཟུག་བསམ་བློ་བཀག་མ་ཉན་ན་ད་རུང་དེ་ན་བསམ་བློ་ད་བཏང་ད་བཏང་ཡིན་པ་ང་ཏང་ཨི་ཟུག་ཞིག་བཏང་ཡིན་པ་ད་རུང་དེ་བསམ་བློ་ལྡོག་མ་ཐུབ་ན་ག་ཟུག་བཅོ་ནོག་ད་རུང་བསམ་བློ་འཁོར་ན་ཆགས་པ་སྐྱེ་ན་ང་ཏང་འདོད་ཆགས་ཀྱི་ཀུན་ནས་བསླངས་ཆགས་པ་སྐྱེ་ན་ཅི་ཆ་ནོག་ཟེར་པོ་ཅིག་དེ་ནང་ད་རུང་མ་ཡན་ན་ང་ཞ་སྐྱེ་དེ་ན་མི་གཙང་བའི་ད་སྒོ་དུ་མ་ནས་མི་གཙང་བའི་རང་བཞིན་དུ་བསམ་བློ་བཏང་སྟེ་ཆགས་པ་ལྡོག་བཅུག་ག་ནོག་ཟེར་པོ། འོ་ན་ག་ཟུག་ཡོད་ཟེར་པོ་ཅིག་ད་ཅི་སྔན་ལ་ཞུ་ཀ་ནང་ཙོགས་ལ། ཁྱེད་དེ་ན་ད་མི་གཙང་བའི་རྐྱལ་པ། ཧ་ལེ་དེ་ན་ཙོགས་ལ་ང་ཏང་པགས་པ་བུད་མེད་ཅིག་ག་རང་ཆགས་པ་སྐྱེས་ན་དེ་བུད་མེད་ཀྱི་པགས་པ་ཚང་མ་མགོ་ཧྲོབ་གཡོགས་ཏེ་ཤ་གཅིག་པོ་བསམ་བློ་གཏོང་། ཤ་ཚང་མའང་འཐེན་ཏེ་རུས་པ་གཅིག་པོ་བསམ་བློ་གཏོང་། དེ་ན་ཙོགས་ལ་ཁོའི་སྒོ་མང་པོ་ཞིག་ན་ཧ་ལེ་མིག་ན་མིག་སྐྱག་བིང་ཅེས། ཁ་ན་ལུད་པ་བིང་ཅེས། སྣ་ན་སྣབས་བིང་ཅེས། དེ་ན་ཙོགས་ལ་ང་ཏང་ཁྱེད་དེ་ན་ཆབ་གསང་དང་མི་གཙང་བ་དང་འོ་དེ་བིང་ལུགས་བིང་སྟངས་ཚང་མ་དང་འོ་ཟུག་གི་སོང་པ་སང་ན་མདོར་བསྡུ་ན་ང་ཏང་གཟུགས་པོ་ཁྱེད་དེ་ན་མི་གཙང་བའི་འཁྲུལ་འཁོར་ཅིག་མི་གཙང་བའི་ཨ་ཟུག་ཞིག་ཡིན་ནོག་ལེ། ལྟག་ན་ང་ཏང་འོ་མ་ལྷུག་ག་འགྲོ། ཞོ་ལྷུག་ག་འགྲོ། དེ་ན་ཙོགས་ལ་ང་ཏང་ད་ཁར་ཇི་མི་འདྲ་ཞིམ་པ་ཞིམ་པོ་ལྷུག་ག་པོ་ཅིག་ཨ་ལྟ་ཡོག་པོ་ན་ང་ཏང་ཕིངས་ཏེ་ཁྱོང་ཙ་ན་མི་གཙང་བ་རྐྱང་རྐྱང་ཅིག་ཕིངས་ཏེ་ཁྱོང་འདུག་མ་གཏོགས་འོ་མ་ཁོ་རང་ཕིངས་ཏེ་ཁྱོང་ཉན་ན་མི་ནུག་བ་ལེ། ཞོ་ཞོ་བ་ཕིངས་ཏེ་ཁྱོང་ཉན་ན་མི་ནུག་བ་ལེ། ཇུས་ཇུས་ལ་ཕིངས་ཏེ་ཁྱོང་ཉན་ན་མེད་པ་སང་ན་ང་ཏང་གཟུགས་པོ་ཁྱེད་དེ་ན་ཅི་ནོག་ཟེར་ན་མི་གཙང་བའི་ཕེག་ཊི་རི་ཡང་མིན་ན་མི་གཙང་བའི་བཟོ་གྲྭ་ཞིག་ཡིན་མཁན་པོ་བསམ་བློ་བཏང་ན་བདེན་པ་ཆགས་པ་ ལྡོག་ཉན་ནེ་ཟེར་ནོག། ད་དེའོ་ཁེ་ཏེ་ན་བུ་ཚ་ཞིག་ཡིན་ན་བུ་མོ་ལ་བུ་མོ་ཞིག་ཡིན་ན་བུ་ཚ་ལ་ཆགས་པ་ལྡོག་དང་འོ་ད་ང་ཏང་ལྡོག་དོན་དག་དེ་རིང་དེ་ནི་ང་ཏང་ཤོ་ལོ་ཀ་21པའི་ནང་ཅི་གསུངས་ཏེ་ནོག་ཟེར་ན་ལོག་གཡེམ་ཨེ་ནི་སྤང་ང་ལ་གོ་མ་ན་ལོག་གཡེམ་ང་ཏང་ག་ཡུལ་ཅིག་ག་རང་ཆགས་པ་སྐྱེས་ན་འོ་དེ་ཆགས་པ་ལྡོག་ཐབས་པོ་ཁེ་ཏེ་ན་ཅོ་དགོས་ཏེ་ནོག་ཟེར་ཁན་ནི་སྐོར་ལ་ད་ཞིབ་ཅིང་ཕྲ་བ་ཅིག་ན་གསུངས་ཏེ་འདུག་ག་ལེ། སོང་པ་སང་ན་ད་ང་ཏང་ཨེ་ཀ་དུས་ཚོད་མི་འདུག། ཨེ་ནི་དེ་ནི་ང་ཏང་སློབ་ཚན་ནི་མཚམས་པོ་དེ་ཀ་བོར་ཡིན། ཨེ་ནི་ཚང་མ་ལ་བདེ་མོ་ཅོས་ཏེ་གསན་ཅེས་སི་རེ་བ་དང་སྨོན་ལམ་ཡིད་ཆེས་ཡོད། ཨེ་ནི་ཚང་མ་ལ་ཐུགས་རྗེ་ཆེ།